ܒܣܡܐ ܓܢܘܟܘܢ، ܗܪ ܐܦ ܓܘ ܡܫܘܚܬܐ، ܗܪ ܗܘ ܚܫܐ ܬܡܐ ܝܠܗ ܡܒܝܘܢܐ ܐܝܐ ܚܫܐ ܕܐܘܡܬܐ، ܐܢ ܐܝܐ ܟܢܝܘܬܐ ܕܐܘܡܬܐ ܥܒܝܪܬܐ ܝܠܗ ܓܘܗ، ܡܒܝܘܢܐ ܪܒܐ ܥܒܝܕܬܐ ܝܠܗ ܡܥܒܕܢܘܬܐ ܪܒܬܐ ܠܡܢܚܐ ܒܒܘܟܘܢ. ܘܐܗܐ ܡܢܕܝ ܘܦܠܛܐ ܝܠܗ، ܝܢ ܡܨܚ ܕܐܡܪܚ ܚܕ ܢܘܪܐ ܝܠܗ ܦܝܫܐ، ܐܗܐ ܢܘܪܐ ܡܚܙܘܝܐ ܝܠܗ ܓܘ ܟܬܒܝ̈ܬܐ ܕܣܦܪܐ ܡܢܚܐ. ܘܐܝܬܢ ܚܕܟܡܐ ܫܥܪܐ، ܝܢ ܡܫܘܚܬܐ، ܐܘܦ ܐܝܢ ܠܐܟܐ ܡܕܡܘܝܐ ܝܠܗ ܝܡܐ ܕܡܠܬܢ ܥܠ ܝܡܐ ܣܒܬܐ، ܥܠ ܒܟܬܐ ܣܒܬܐ. ܫܡܐ ܕܙܡܪܬܐ ܝܠܗ ܐܢܐ ܝܡܢ ܣܒܬܐ، ܒܥܝܬܘܢ ܩܪܢܗ ܩܬܘܟܘܢ؟ ܦܩܕ. ܒܐܡܪܐ ܝܠܗ ܝܡܢ ܣܒܬܐ ܗܐ ܐܘܠܝܬܐ، ܐܘܠܝܬܐ ܝܥܢܝ ܚܫܢܬܐ. ܕܡܥ̈ܐ ܕܚܫܐ ܡܢ ܓܒ ܨܠܘܬܐ، ܒܢܬܟܝ ܝܬܝܒ̈ܐ ܠܡܢ ܨܘܠܝܬܐ، ܒܢܘܢܟܝ ܒܙܝܩܐ ܒܟܠܗ ܒܪܝܬܐ. ܐܝܐ ܫܥܪܐ ܡܘܠܚܡܐ ܝܠܗ، ܐܝܢܐ ܗܠܐ ܡܠܬܢ ܠܐ ܝܗܘܐ ܒܙܝܩܐ ܒܟܠܗ ܒܪܝܬܐ. ܝܥܢܝ ܐܝܐ ܝܠܗ ܐܝܟ ܐܡܪܬ prophecy. ܣܒܒ ܕܝܗܘܐ ܟܬܝܒܐ ܩܡ ܓܠܕܐ ܝܗܘܐ، ܗܠܐ ܡܠܬܢ ܬܡܐ ܗܘܐ، ܐܝܢܐ ܒܟܐ ܒܐܡܪܐ ܝܠܗ، ܝܥܢܝ ܚܙܝܘܬܐ ܝܠܗ ܦܝܫܐ، ܒܚܙܝܐ ܝܠܗ ܡܘ ܒܬ ܒܪܐ. ܒܐܡܪܐ ܒܢܬܟܝ ܝܬܝܒ̈ܐ ܠܡܢ ܨܘܠܝܬܐ، ܒܢܘܢܟܝ ܒܙܝܩܐ ܒܟܠܗ ܒܪܝܬܐ. ܝܡܢ ܣܒܬܐ ܡܘܕܝ ܚܙܐ ܠܟܝ، ܠܚܡܐ ܕܡܢܬܐ ܒܕܡܐ ܩܛܝ ܠܟܝ، ܠܚܝ̈ܐ ܕܒܢܘܢ̈ܗ ܠܐ ܡܨܝ ܠܟܝ، ܒܕܡܥ̈ܐ ܕܚܫܐ ܠܒܐ ܒܙܝ ܠܟܝ. ܟܪܡܗ ܒܪܝܙܐ ܕܠܐ ܓܢܢܐ، ܛܪܝܕܐ ܠܒܪܘܢܗ ܗܘ ܛܢܢܐ، ܡܙܠܘܡܝܐ ܕܒܝܫܐ ܕܠܝܬ ܠܗ ܚܢܢܐ، ܩܐ ܘܚܝܬܗ ܡܛܝ ܠܗܘܢ ܠܥܢܢܐ. ܚܕܟܡܐ ܒܢܘܢ̈ܗ ܟܐ ܢܟܦܝ ܒܫܡܗ، ܐܚܪ̈ܢܐ ܢܫܝܐ ܠܘܣܝܐ ܕܦܘܡܗ، ܐܢ ܚܝܢ̈ܐ ܠܡܨܠܘܢ ܠܕܡܗ، ܣܒ̈ܐ ܙܒܘܢ ܒܟܝܐ ܥܡܗ. ܚܫ ܠܗܘܢ ܡܐܝܕܟܝ ܟܠ ܢܨܝܚ̈ܐ، ܐܢ ܟܫܝܪ̈ܐ ܡܓܠܕܐ ܢܝܚ̈ܐ، ܟܕ ܚܘܪܕܝܟܝ ܕܝܗܘܐ ܨܪܝܚܐ، ܪܘܝܐ ܒܢܘܢܟܝ ܚܕܝܐ ܘܦܨܝܚܐ. ܫܡܐ ܕܠܘܡܐ ܘܠܚܡܐ ܕܡܢܬܐ، ܐܪܥܐ ܣܪܝܬܐ ܒܚܫܐ ܡܒܝܫܬܐ ܛܢܬܐ، ܐܢ ܐܢܝܐ ܒܠܝܐ ܠܩܢܬܐ، ܚܕܟܡܐ ܣܟܠܐ ܥܡ ܩܘܦܫܢܬܐ. ܠܐ ܕܪܝ ܗܝܒܝ ܠܗܕܟܐ ܒܢܘܢ̈ܐ، ܛܠܝܡ̈ܐ ܘܕܝܫܢ̈ܐ ܕܩܢܘܢ̈ܐ، ܥܝܢܟܝ ܒܕܡܥ̈ܐ ܗܐ ܚܫܟܘܢܐ، ܒܢܘܢܟܝ ܠܫܡܟܝ ܟܕ ܙܒܘܢܐ. ܕܪܝ ܠܐܠܗܐ ܗܝܒܝ ܓܘܪܬܐ، ܝܗܒܠ ܩܝܪܬ ܠܡܠܬ ܣܘܪܬܐ، ܐܘܡܬܐ ܙܒܘܢ ܐܬܘܪܝܬܐ، ܒܪܬܐ ܢܫܫܬܐ ܒܫܡ ܣܘܪܝܬܐ. ܢܫܫܬܐ ܝܥܢܝ ܫܘܢܫܠܬܐ ܒܫܡܐ ܣܘܪܝܬܐ. ܐܘܦ ܠܐܟܐ ܝܠܗ ܐܝܟ ܐܡܪܬ prophecy، ܒܕܐܢܝ ܡܢܕܝܢ̈ܐ ܟܬܝܒܐ ܝܠܗ، ܝܕܥ ܠܗܘܢ، ܒܝܕܥܝܐ ܩܕ ܩܘܡܝ ܒܪܫ ܡܠܬܢ، ܦܝܫܚ ܒܘܪܒܙܐ، ܦܝܫܚ ܙܠܝܡܐ ܘܠܐܟܐ، ܐܢ ܒܬ ܚܙܝܬܘܢ، ܐܢ ܡܢܕܝܢ̈ܐ ܕܐܕܝܐ ܩܘܘܡܐ ܝܢܐ، ܐܝܬ ܐܢܫ̈ܐ ܠܐ ܒܥܝ ܐܡܪܝ ܝܘܚ، ܝܥܢܝ ܐܫܘܪ̈ܝܐ ܝܘܚ، ܣܘܪ̈ܝܢ ܝܘܚ، ܟܠܕܢܝ̈ܐ، ܝܥܢܝ ܒܠܚܦܐ ܝܢܐ ܒܕܐܗܐ ܫܡܐ. ܝܥܢܝ ܐܡܝܪܐ ܝܗܘܐ ܐܕܝܐ ܦܠܛܐ ܝܢܐ. ܗܕܟ ܝܠܗ. ܦܫܡܬܐ ܓܘܪܬܐ ܗܕܟ ܝܠܗ. ܡܝܩܪܐ ܒܢܝܦܠ، ܐܢܝ ܟܬܒ̈ܐ ܕܝܢܐ ܛܒܝܥܐ ܘܦܪܝܣܐ، ܐܝܬ ܐܕܝܘܡ ܝܘܡܐ ܡܢܗ ܩܐ ܙܒܢܐ، ܘܐܝܟܐ ܐܢ ܚܕ ܐܢܫܐ ܡܚܒ ܒܥܐ ܙܒܢ، ܐܝܟܐ ܡܨܐ ܡܫܟܚ ܠܗܘܢ؟ ܠܝܬ ܡܢܗ ܪܒܐ، ܐܚܟܝ ܐܗܐ ܟܬܒܐ ܐܝܬ، ܐܘܐ ܕܒܝܕܘܟ، ܐܘܐ ܐܝܬ ܡܢܗ ܟܣ ܚܬܝ ܝܠܗ ܢܪܕܝܢܐ، ܚܝܐ ܓܘ ܣܢ ܗܘܙܐ، ܐܝܬ ܠܗ ܠܐ ܝܕܥܢ ܚܕ ܚܡܫܐ ܐܫܬܐ ܕܢ̈ܐ ܦܝܫܐ ܡܢܗ. ܠܝܬ ܠܗ ܪܒܐ، ܗܐ، ܐܚܟܝ ܐܗܐ، ܐܝܢܐ ܐܢܝ ܐܚܪ̈ܢܐ ܠܝܬ ܡܢܗ. ܣܒܒ ܒܫܪܪܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܥܒܝܕܐ، ܟܬܒܐ ܪܒܐ ܥܒܝܕܐ ܝܠܗ ܒܚܕܐ ܐܘܪܚܐ ܫܦܝܪܬܐ، ܠܚܝܡܐ ܣܩܝܠܐ، ܘܒܚܒܫܐ ܝܠܗ ܠܐܢܝ ܐܫܬܐ ܗܩܝܬ̈ܐ ܕܡܘܕܟܪܝ ܠܘܟܘܢ، ܘܒܟܬܒܐ ܝܠܗ ܒܩܕܝܡܐܝܬ ܒܘܬ ܣܦܪ ܚܝ̈ܐ ܕܟܬܒܐ، ܘܡܘܬܒܐ ܝܠܗ ܨܘܪܬܐ ܕܝܗ ܘܨܘܪܬܐ ܕܚܕ ܝܗܠܐ ܛܠܢܐ ܕܒܝܡܐ، ܘܐܦ ܨܘܪܬܐ ܕܝܘܐܝܠ ܐܒܪܗܡ ܒܒܐ ܬܡܐ ܝܠܗ، ܘܨܘܪܬܐ ܕܐܦ ܟܬܒܐ ܒܓܢܗ ܡܢܚܐ ܡܝܫܐܝܠ ܠܙܪ ܥܝܣܐ ܬܡܐ ܝܠܗ ܓܘ ܕܐܗܐ ܝܗܠܐ ܛܠܢܐ. ܠܐܟܐ، ܡܝܩܪܐ ܒܢܝܦܠ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܢܝ ܟܬܒ̈ܐ ܕܩܕ ܗܠ ܐܕܝܐ ܦܝܫܐ ܝܢܐ ܒܘܨܡܢ̈ܐ، ܟܘܝܐ ܗܘܝ ܦܝܫܐ PDF file ܕܐܢܝ ܟܬܒ̈ܐ، ܝܢ ܗܝ ܥܕܢܐ ܠܝܬ ܗܘܐ؟ ܠܐ، ܠܝܬ ܗܘܐ. ܐܠܟܬܪܘܢܝܐ، ܗܐ. ܠܝܬ ܗܘܐ، ܡܓܠܕܐ ܝܢܐ ܥܒܝܕܐ. ܠܐ، ܐܗܐ ܟܬܒܐ ܕܗܘܬܪܢ ܚܠܝܩܐ ܦܝܫܐ ܝܠܗ ܛܒܝܥܐ ܓܘ ܟܪܟܘܟ. ܡܫܢܬܐ ܕ1961. ܘܕܝܪܐ ܝܢܐ ܛܒܝܥܐ ܝܠܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܫܢܬܐ 2001. ܗܪ ܗܘ ܟܬܒܐ، ܝܥܢܝ ܠܝܬ PDF، ܗܘ ܒܙܒܢܐ ܕܛܒܥܬܐ ܗܘܐ. ܘܒܐܕܝܐ ܐܢ ܒܥܝܚ ܒܨܡܢܚ ܠܗܘܢ ܐܢܝ ܟܬܒ̈ܐ، ܠܙܡ ܡܢܕܪܫ ܥܒܕܝ typing ܒcomputer ܩܕ ܦܝܫܝ ܒܘܨܡܢ̈ܐ. ܒܘܫ ܦܠܛܝ ܫܦܝܪ̈ܐ ܐܢ ܗܘܝ typing ܒcomputer ܗܠܒܬ. ܪܒܐ ܫܘܠܐ ܓܘܪܐ ܠܙܡ ܠܗ ܩܐ ܕܐܢܝ ܟܬܒ̈ܐ. ܗܐ، ܒܣ ܐܢ ܗܘܐ ܦܠܝܐ ܠܚܕ ܝܗܠܐ ܕܦܪܨܘܦܐ، ܠܐ ܢܦܠ ܝܘܩܪܐ ܟܠܗ ܠܚܕ ܦܪܨܘܦܐ. ܐܝܓܗ ܟܠܝܬܐ ܝܠܗ ܟܐ ܐܢܫܐ ܡܫܟܚ ܚܕ ܦܪܨܘܦܐ ܡܢܕܝ ܩܕܡܝܐ ܡܘܕܟܪܗ. ܡܝܩܪܐ ܒܢܝܦܠ ܟܠܝܬܐ ܝܠܗ ܐܢܫܐ ܓܪܓ ܘܠܝܬ ܗܘܐ ܠܗ ܢܣܝܢܐ ܓܘ ܠܫܢܐ. ܢܣܝܢܐ، ܗܐ. 76. ܘܐܝܐ ܛܒܥܬܐ ܐܨܠܝܬܐ ܝܠܗ ܝܢ ܦܝܫܐ ܝܠܗ ܛܒܝܥܐ ܡܢܕܪܫ؟ ܠܐ، ܐܘܐ ܠܐ ܝܠܗ أصلي، ܐܘܐ copy. Copy ܝܠܗ، okay. ܗܐ، ܡܚܕܕܐ ܝܠܗ copy ܡܫܢܬܐ ܕ2001 ܓܘ ܫܝܟܓܘ. ܘܗܘ ܠܐ ܝܕܥܬ ܐܢ ܐܝܬ ܡܢ ܕܝܗ ܡܢ ܕܐܗܐ ܟܬܒܐ ܕܚܡܣ ܠܒ̈ܐ ܕܦܪܙܠܐ، ܐܢ ܦܐܫ ܡܘܫܟܚܐ؟ ܐܢܐ ܐܝܬ ܠܝ، ܚܬܘ̈ܬܝ ܟܠ ܚܕ ܡܢܝܗܝ ܐܝܬ ܠܝ. ܠܐ، ܝܥܢܝ ܠܝܬ ܩܐ ܙܒܢܐ ܩܕ ܐܢܫܐ ܡܫܟܚ. ܩܐ ܙܒܢܐ ܠܝܬ، ܐܚܟܝ ܓܪܒܢ ܡܫܟܚܢ ܚܕ ܐܚܪܢܐ ܘܒܫܕܪܢܘܟ. ܘܐܢ ܠܐ ܡܘܫܟܚ ܠܝ ܗܪ ܐܘܐ ܒܬ ܥܒܕܢ copy ܐܠܝ ܘܒܫܕܪܢ. ܐܚܟܝ address ܝܗܒܬ ܠܗ ܩܬܝ، address. ܪܒܐ. ܗܐ، ܒܝܗܒܢ ܒܬ ܗܘܚ ܗܘܐ ܠܗ ܘܫܩܠܐ ܡܚܕܕܐ. ܘܡܢܕܪܫ ܐܦ ܒܝܬ ܐܪ̈ܟܐ ܕܝܢ ܓܘ ܡܕܝܢܬܐ ܕܟܪܣܢܕܪ، ܓܘ ܐܬܪܐ ܕܪܘܣܝܐ ܣܢܝܩܐ ܝܢܐ ܠܟܬܒ̈ܐ، ܪܒܐ ܟܬܒ̈ܐ ܕܠܫܢܐ ܐܬܘܪܝܐ، ܣܒܒ ܐܚܘܢܘ̈ܬܢ ܐܬܘܪ̈ܝܐ ܕܪܘܣܝܐ ܦܝܫܐ ܪܚܩܐ ܡܢ ܙܒܢܐ ܕSoviet Union، ܐܘܪܚܐ ܕܥܒܝܪܬܐ ܗܘܐ ܠܝܬ ܗܘܐ ܗܘܠܬܐ ܘܫܩܠܬܐ، ܡܢ ܗܕܟ ܠܝܬ ܗܘܝܐ ܟܬܒ̈ܐ ܕܠܫܢܐ. ܣܢܝܩܐ ܝܢܐ ܪܒܐ ܠܟܬܒ̈ܐ. ܡܝܩܪܐ ܒܢܝܦܠ، ܐܢ ܥܒܕܝܬܘܢ copy، ܐܢ scan ܥܒܕܝܬܘܢ ܠܟܬܒܐ، ܪܒܐ ܗܣܢܝ ܒܬ ܗܘܝܐ، ܐܢ scan ܥܒܝܕܐ file ܫܕܪܝܬܘܢ ܠܗܘܢ، ܒܬ ܥܒܕܚ ܠܗܘܢ PDF، ܘܒܡܨܠܚ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܐܝܬܠܢ ܒܝܬ ܐܪ̈ܟܐ ܐܠܟܬܪܘܢܝܐ ܕܟܬܒ̈ܐ ܐܬܘܪ̈ܝܐ، ܘܐܢ ܗܘܝ ܠܘܟܘܢ ܥܕܢܐ، ܥܒܕܝܬܘܢ ܠܗܘܢ copy ܐܢܝ ܟܬܒ̈ܐ ܕܩܕ ܐܝܬܠܘܟܘܢ، ܒܚܕܘܬܐ ܓܘܪܬܐ ܒܡܨܠܚ ܠܗܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܩܕ ܐܘܦ ܐܢܝ ܟܬܒ̈ܐ ܗܘܝ ܠܢ ܐܠܟܬܪܘܢܝܐ، ܕܐܟܝ ܐܢ ܐܚܪܢܐ ܩܕ ܡܨܠܘܝܐ ܝܘܚ. ܣܒܒ ܐܢܐ ܐܝܡܢ ܕܗܘܝ ܠܝ ܥܕܢܐ، ܐܢ ܟܬܒ̈ܐ ܕܩܕ ܐܝܬܠܢ ܓܘ ܒܝܬܐ، ܥܬܝܩ̈ܐ ܟܬܒ̈ܐ، ܥܒܕܢ copy ܘܗܕܟܐ ܡܨܠܘܝܐ ܝܘܢ. ܘܗܠ ܐܕܝܐ ܚܕܟܡܐ ܡܘܨܠܝܬܐ ܝܘܢ، ܪܒܐ ܒܚܕܚ ܐܢ ܟܬܒ̈ܐ ܕܡܢܚܐ ܡܝܫܐܝܠ ܠܙܪ ܡܨܠܚ ܠܗܘܢ. ܡܢ ܐܢܐ ܒܟܬܒܬܐ ܕܐܝܕܐ ܕܝܗ، ܒܚܙܝܐ ܝܬܘܢ ܐܢܐ ܟܬܒ̈ܐ ܕܐܝܬ ܠܝ. ܗܕܟܐ ܝܢܐ، ܚܙܝܡܘܢ. ܗܐ، ܗܐ، ܗܐ. ܐܝܐ ܟܬܒܬܐ ܕܐܝܕܐ ܕܝܗ ܝܠܗ. ܫܦܝܪܬܐ ܝܠܗ ܟܬܒܬܐ ܕܐܝܕܗ. ܠܐ، ܦܫܝܛܬܐ، ܫܦܝܪܬܐ ܝܠܗ ܟܬܒܬܐ، ܦܫܝܛܬܐ ܝܠܗ، ܒܕ ܐܬܝܐ ܠܩܪܝܐ. ܕܘܠܗ ܐܝܬ ܐܡܪܝ ܝܡܢ ܓܘ ܟܘܡܐ، ܝܢ ܝܡܢ ܓܘ ܟܘܡܐ، ܐܝܐ ܗܩܬ ܐܘ ܓܢܗ ܓܪܝܫܐ ܝܠܗ، ܐܘܦ ܙܐ ܓܪܫ ܗܘܐ ܚܕܟܐ ܐܝܬ ܗܘܐ ܠܗ ܡܪܐ، ܚܠܬ ܓܪܫ. ܐܢܐ ܝܥܢܝ ܫܩܝܠܘܢ ܡܢܗ. ܘܝܠܗ، ܚܙܝܬܘܢ، ܐܝܐ ܝܡܢ ܓܘ ܟܘܡܐ ܝܠܗ ܒܘܬ ܬܪܡܐ ܕܣܡܝܠܐ. ܣܡܝܠܐ، ܐܝܐ ܙܐ ܟܬܝܒܐ ܝܠܗ ܒܟܬܒܬܐ ܕܐܝܕܐ ܠܐܟܐ، ܐܘܦ ܐܝܐ ܒܥܝܢ ܥܒܕܢܗ، ܣܒܒ ܗܩܬ ܣܘܕܢܬܐ ܝܠܗ ܪܒܐ. ܝܥܢܝ ܝܠܗ ܚܡܪܐ true story، ܝܥܢܝ. Okay. ܘܟܡܐ ܝܠܗ ܓܘܪܬܐ، ܝܪܝܟܬܐ ܝܠܗ، ܟܪܝܬܐ ܝܠܗ، ܕܐܟܝ ܝܠܗ ܗܩܬ؟ ܦܠܛܐ ܚܕ ܕܐܘܐ ܟܬܒܐ ܚܡܬ، ܝܠܗ ܪܒܐ ܝܪܝܟܬܐ ܝܠܗ. ܘܚܕ ܡܢ ܕܐܢܝ ܙܡܪܬܐ ܕCD، ܗܪ ܫܡܗ ܝܡܐ ܓܘ ܟܘܡܐ، ܐܝܐ ܝܠܗ ܡܢ ܕܐܝܐ ܗܩܬ ܫܩܝܠܐ ܠܝ، ܦܪܡܐ ܕܣܡܝܠܐ، ܘܓܘ ܕܗܝ CD ܚܙܬ ܠܗ ܡܛܝܐ ܠܗ ܚܡܐ. ܪܒܐ ܨܦܝܝ. ܡܝܩܪܐ ܒܢܝܦܠ، ܡܢܕܪܫ ܕܥܪܢ ܥܠ ܕܐܗܐ ܒܘܩܪܝ ܒܘܬ ܟܬܒ̈ܐ ܐܠܟܬܪܘܢܝ̈ܐ. ܐܢܝ ܟܬܝܒ̈ܬܐ ܕܐܝܕܐ ܩܕ ܐܝܬܠܘܟܘܢ، ܐܢܝ ܝܢܐ ܬܫܥܝܬܐ. ܐܢܝ ܝܢܐ ܬܫܥܝܬܐ ܕܒܝܬܘܝܬܐ ܕܝܘܟܘܢ ܘܝܢܐ ܬܫܥܝܬܐ ܕܐܘܡܬܐ ܕܝܢ. ܫܒܘܩ ܡܢ ܒܝܬܘܝܬܐ ܕܝܘܟܘܢ ܝܢܐ ܬܫܥܝܬܐ ܕܐܘܡܬܐ ܕܝܢ. ܘܟܬܒ̈ܐ ܡܢ ܒܬܪ ܥܒܪܬܐ ܕܫܢ̈ܐ ܒܚܪܒܐ ܝܢܐ، ܒܙܪܕܘܢܐ ܝܢܐ، ܟܬܝܒ̈ܬܐ ܒܫܝܦܐ ܝܢܐ، ܚܪܬܐ ܠܐ ܡܒܝܢܝ ܨܦܝܝ. ܐܢ ܥܒܕܝܬܘܢ ܠܗܘܢ copy ܟܠ ܐܢܝ ܟܬܒ̈ܐ ܩܕ ܗܘܝ ܐܠܟܬܪܘܢܝ̈ܐ ܘܥܠ CD ܚܡܝܬܘܢ ܠܗܘܢ، ܩܕ ܦܝܫܝ ܟܬܒܐ ܒܚܪܒ، ܒܙܪܕܢ، ܒܬ ܦܪܛ، ܐܝܢܐ ܐܝ CD ܒܬ ܦܝܫܐ. ܪܒܐ ܨܦܝܝ ܫܘܠܐ ܒܬ ܥܒܕܝܬܘܢ. ܐܝܢܐ ܗܘ ܡܢܕܝ ܩܕܡܝܐ ܐܗܐ ܡܢܕܝ ܒܬ ܥܒܕܢ ܠܗܘܢ scan، PDF ܚܡܢ ܠܗܘܢ ܗܪ ܥܠ ܕܐܢܝ USB chip. ܐܝܢܐ ܠܐ ܥܠ CD، ܐܘܦ CD ܒܙܪܓܐ ܝܠܗ ܘܛܠܩܐ ܝܢܐ. ܥܠ ܕܐܢܝ USB memory card. ܠܐ، ܗܝܓܗ ܦܫܝܛܬܐ ܒܬ ܡܚܡܢ ܐܢܫܐ ܒܕܘܟܢ̈ܐ ܦܪ̈ܝܫܐ ܐܘܦ CD ܘmemory، ܣܒܒ ܐܘܦ memory ܒܚܪܒܐ ܝܢܐ. ܗܝ، ܐܘܦ ܐܢܝ ܒܚܪܒܐ ܝܢܐ، ܗܝ. ܟܕ ܐܢܫܐ ܥܒܕ ܠܗ ܬܪܝ ܬܠܬܐ copy، ܥܠ CD، ܥܠ memory، ܘܒܘܪܩܐ، ܐܚܪܢܐ ܥܕܢܐ ܚܛܪܓܡ ܗܘܝܬ ܩܕ ܐܝܬܠܘܟ. ܐܢ ܚܕ ܡܢܝܗܝ ܚܪܒ ܠܗ، ܐܝ ܐܚܪܬܐ ܐܝܬܠܘܟ. ܕܘܙ، ܕܘܙ. ܐܢܐ ܒܫܪܢ ܦܠܚܐ ܒܝܗ ܒܚܝܠܐ ܕܐܠܗܐ. ܘܪܒܐ ܒܚܕܚ ܐܢ ܐܚܢܢ ܕܗܘܝ ܠܢ ܓܘ ܕܦܐ ܕܓܢܐ ܐܬܘܪܝܐ، ܓܘ ܕܗܝ ܒܝܬ ܐܪܟܐ ܐܠܟܬܪܘܢܝܬܐ ܩܕ ܐܝܬܠܢ، ܗܕܟܐ ܡܢܕܝܢ̈ܐ ܡܨܠܚ ܠܗܘܢ ܘܐܢܝ ܒܬ ܦܝܫܝ ܓܘ ܬܫܥܝܬܐ. ܪܒܐ ܒܚܕܚ. ܗܐ، ܘܡܢܕܝ ܕܡܨܠܚ ܠܗ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܦܝܫܐ ܝܠܗ ܦܪܝܣܐ، ܦܝܫܐ ܝܠܗ ܩܡ ܐܝܕܬܐ ܕܐܢܫ̈ܐ ܕܡܚܒܝ ܕܥܒܕܝ ܒܨܘܝܘܬܐ ܓܘ ܚܩܠܐ ܕܠܫܢܐ ܐܬܘܪܝܐ، ܓܘ ܚܩܠܐ ܕܡܪܕܘܬܐ ܐܬܘܪܝܬܐ ܘܗܕܟܐ ܡܢܕܝܢ̈ܐ. ܡܢ ܗܕܟ ܐܚܢܢ ܪܒܐ ܡܚܒܚ ܕܗܘܐ ܠܢ ܡܕܥܢܘܬܐ ܪܒܐ ܒܘܬ ܦܪ̈ܨܘܦܐ، ܒܘܬ ܫܘܬܐܣ̈ܐ ܕܝܢܐ ܦܠܝܚܐ ܒܟܫܝܪܘܬܐ ܘܒܘܬ ܚܘܦܛܝ، ܩܕ ܗܘܝ ܡܚܕ ܐܡܝܪܝ ܡܘܬܒܐ ܠܚܕ ܓܒܐ ܩܕ ܒܨܘܝܐ ܐܚܢܝ ܣܢܝܩܐ ܝܘܚ ܠܐܢܫ̈ܐ ܐܟܕܝܡܝ̈ܐ ܕܩܝܡܝ ܘܟܬܒܝ ܒܘܬ ܟܬܒܢ. ܩܐ ܛܘܦܣܐ ܐܝܬ ܪܒܐ ܓܘ ܚܩܠܐ ܕܡܪܕܘܬܐ ܒܥܝ ܕܟܬܒܝ ܚܕ ܡܢܕܝ ܩܕ ܫܩܠܝ ܕܪܓܐ ܕPhD ܩܐ ܛܘܦܣܐ. ܪܒܐ ܡܢܝܗܝ ܠܐ ܝܢܐ ܒܚܙܝܐ ܣܒܒ ܪܒܐ ܟܬܝܒܐ ܝܢܐ ܩܐ ܛܘܦܣܐ ܒܘܬ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܕܝܢܐ ܕܝܘܪܘܦܢܝ̈ܐ ܕܡܢܝ ܗܘܝ. ܐܝܢܐ ܐܚܢܢ ܐܝܬܠܢ ܪܒܐ ܓܙ̈ܐ ܛܝܡܢ̈ܐ ܘܐܝܬܠܢ ܪܒܐ ܡܢܕܝܢ̈ܐ ܐܢ ܥܠܝܡ̈ܢ ܘܥܠܝܡܬ̈ܢ ܒܥܝ ܕܕܒܪܝ ܓܘ ܗܕܟܐ ܚܩܠܢ̈ܐ ܘܟܬܒܝ PhD ܓܘ ܒܝܬ ܨܘܒܐ ܬܒܝܠܝܐ، ܠܐ ܡܪܐ ܕܒܠܫܢܐ ܐܬܘܪܝܐ، ܒܣ إنه ܐܝܬܠܢ ܐܢܐ ܡܒܘܥ̈ܐ ܕܟܬܝܒܝܬܐ، ܩܐ ܛܘܦܣܐ ܐܢ ܚܕ ܥܠܝܡܐ ܝܢ ܥܠܝܡܬܐ ܕܒܪ ܓܘ ܚܩܠܐ ܕܝܘܠܦܢܐ ܘܒܥܝ ܕܥܒܕ PhD، ܩܐ ܛܘܦܣܐ ܒܟܬܝܒܝܬܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ. ܐܗܐ ܦܘܠܚܢܐ ܕܝܗ ܡܠܝܢܐ ܝܠܗ ܠܐ ܩܐ ܚܕ PhD، ܝܥܢܝ ܒܚܘܫܒܝ ܩܐ 10 PhD ܡܠܝܢܐ ܝܠܗ. ܒܣ ܐܚܢܝ ܠܐ ܝܘܚ ܡܣܩܘܕܐ ܓܢܢ ܩܐ ܕܥܒܕܚ ܐܢܐ ܡܢܕܝܢ̈ܐ. ܐܚܢܝ ܣܢܝܩܐ ܝܘܚ ܕܝܗܒܚ ܠܒܐ ܩܐ ܥܠܝܡ̈ܢ ܘܥܠܝܡܬ̈ܢ ܕܩܝܡܝ ܟܬܒܝ، ܩܕ ܫܡܢ ܦܠܛ، ܟܡܐ ܕܐܡܪܚ ܐܚܢܝ ܩܐ ܐܢܫ̈ܐ ܡܢܝ ܝܘܚ، ܠܐ ܗܡܢܝ ܝܢ ܠܐ ܕܒܩܝ ܠܢ ܩܕܪܐ ܐܢ ܠܐ ܗܘܐ ܟܬܝܒܐ ܒܚܕܐ ܐܘܪܚܐ ܐܟܕܝܡܝܬܐ. ܐܘܪܚܐ ܐܟܕܝܡܝܬܐ ܟܠܝܗܝ ܐܢܫ̈ܐ ܒܬ ܕܒܩܝ ܠܗ ܩܕܪܐ ܘܒܬ ܗܡܢܝ ܐܗܐ ܡܢܕܝ ܕܘܙ ܝܠܗ. ܐܝܢܐ ܐܢܐ ܘܐܝܬ ܘܚܬܐ ܓܢܐ ܕܐܙܠܚ ܓܘ ܓܕܐ ܕܐܡܪܚ ܐܚܢܝ ܗܕܟܐ ܘܗܕܟܐ، ܐܝܬܠܢ ܗܕܟܐ ܟܬܒ̈ܐ، ܠܐ ܡܣܩܕܝ ܐܢܫ̈ܐ ܓܢܐ، ܝܘܪܘܦܢܝ̈ܐ ܓܢܐ. ܐܚܢܝ ܒܥܝܚ ܡܕܥܚ ܓܢܢ ܩܐ ܕܘܢܝܐ ܡܢܝ ܝܠܗ ܘܐܦ ܐܚܢܢ ܩܕ ܝܕܥܚ ܠܗ ܓܢܢ. ܣܒܒ ܐܢܐ ܒܚܘܫܒܝ ܒܨܘܪܐ ܐܬܘܪ̈ܝܐ ܫܡܝܥܐ ܝܢܐ ܒܡܢܚܐ ܡܝܫܐܝܠ ܠܙܪ ܥܝܣܐ. ܘܐܢ ܕܝܢܐ ܝܕܥܝ ܪܒܐ ܒܘܬ ܕܝܗ ܘܕܝܢܐ ܩܪܝ ܪܒܐ ܒܘܬ ܕܝܗ، ܟܕ ܒܩܪܝܐ ܝܠܗ ܫܟܣܦܝܪ ܕܐܬܘܪ̈ܝܐ. ܙܐ ܟܡܐ ܐܢܢܩܝܐ ܝܗܘܐ ܗܘ ܦܪܨܘܦܐ. ܟܡܐ ܐܢܢܩܝܐ ܝܗܘܐ ܟܬܒܝܬܐ ܕܝܗ ܩܐ ܕܗܘ ܙܒܢܐ ܘܩܐ ܕܐܗܐ ܙܒܢܐ. ܐܝܢܐ ܐܚܢܢ ܠܐ ܝܘܚ ܘܠܐ ܡܚܙܘܝܐ ܩܕܪܐ ܩܐ ܕܗܘ ܫܘܠܐ ܕܝܗ. ܝܥܢܝ ܐܡܘܬ̈ܐ ܐܚܪ̈ܢܐ ܚܕ ܡܢܕܝ ܒܨܘܪܐ ܗܘܐ ܝܢܐ، ܝܣܢܕܝ ܠܗ ܘܝܗܒܝ ܩܕܪܐ ܩܐ ܫܘܠܢ̈ܐ ܐܢ ܗܘܝ ܐܡܢ̈ܐ ܝܢ ܗܘܝ ܟܬܒ̈ܐ ܝܢ ܣܦܪ̈ܐ ܝܢ ܡܐ ܕܗܘܝ. ܐܝܓܗ ܐܚܢܢ ܣܢܝܩܐ ܝܘܚ ܠܗܕܟܐ ܡܢܕܝܢ̈ܐ ܘܡܢ ܗܕܟ ܐܝܐ ܬܦܩܬܐ ܛܠܒ ܠܢ ܡܢܘܟܘܢ ܝܠܗ ܐܦ ܐܝܐ ܚܕܐ ܡܢܬܐ ܙܥܘܪܬܐ ܕܐܚܢܝ ܡܨܚ ܕܥܒܕܚ ܠܗ ܩܕ ܦܪܣܚ ܐܝܐ ܡܕܥܢܘܬܐ. ܘܐܝܬܠܢ ܣܒܪܐ ܩܕ ܒܬ ܩܝܡܝ ܥܠܝܡ̈ܐ ܘܥܠܝܡܬ̈ܐ ܘܒܬ ܫܩܠܝ ܠܗ ܐܝܐ ܘܠܝܬܐ. ܐܢܐ ܐܘܦ ܙܐ ܚܫܒܢ ܩܕ ܐܢܢܩܝܬܐ ܝܠܗ ܡܢ ܣܒܒ ܡܠܬܢ ܝܘܚ ܒܘܪܒܙܐ ܘܠܝܬܠܢ ܐܬܪܐ ܘܠܝܬܠܢ ܗܢܐ. ܐܢܢܩܝܬܐ ܝܠܗ ܥܕܬܐ ܕܝܢ ܐܘܦ ܐܢܝ ܥܒܕܝ promote، ܝܥܢܝ ܗܡܙܡܝ ܒܣ ܕܐܢܝ، ܠܐ ܐܚܟܝ ܒܣ ܩܕܝܫ̈ܐ ܟܬܒܝ. ܣܒܒ ܐܝܐ ܝܠܗ ܣܦܪܝܘܬܐ ܕܡܠܬܢ. ܐܢܢܩܝܬܐ ܝܠܗ ܐܘܦ ܥܕܬܐ ܕܝܢ ܐܬܝ ܗܡܙܡܝ ܒܣ ܕܐܢܝ ܟܬܒ̈ܐ ܘܡܠܦܝ ܠܗܘܢ، ܣܒܒ ܐܢܝ ܥܒܕܝ ܝܘܠܦܢܐ ܡܫܝܚܝܐ، ܡܨܝ ܐܘܦ ܙܐ ܡܠܦܝ ܝܘܠܦܢܐ ܣܦܪܝܐ، ܠܐ ܝܠܗ ܐܚܟܝ ܝܘܠܦܢܐ ܡܫܝܚܝܐ. ܐܝܢܐ ܥܕܬܐ ܒܙܝܢ ܦܝܫܬܐ ܝܠܗ ܙܒܘܢ ܒܕܐܗܐ ܡܢܕܝ، ܠܐ ܝܠܗ ܚܠܘܢܐ ܣܦܪܝܘܬܢ ܐܚܟܝ ܒܬܘܕܝܬܐ، ܐܝܢܐ ܐܢܢܩܝܬܐ ܝܠܗ ܐܘܦ ܐܢܝ ܕܥܒܪܝ ܓܘ ܕܐܢܝ ܫܘܠܢ̈ܐ. ܣܒܒ ܐܢ ܠܫܢܐ ܘܣܦܪܝܘܬܐ ܚܫ ܠܗ، ܐܘܦ ܥܕܬܐ ܒܬ ܐܙܠ. ܐܡܐ ܕܝܓܪ ܛܠܢ ܥܕܬܐ ܝܕܥܝ ܠܗ. ܗܠܒܬ، ܗܠܒܬ ܗܕܟܐ ܝܠܗ. ܐܚܪܢܐ ܥܕܬܐ، ܢܝܫܐ ܕܥܕܬܐ ܘܩܕܡܝܐ ܝܠܗ ܗܝܡܢܘܬܐ ܘܬܘܕܝܬܐ. ܝܥܢܝ، ܐܝܐ ܠܐ ܡܨܚ ܛܠܒܚ ܠܗ ܐܗܐ ܡܢܕܝ ܡܢ ܥܕܬܐ، ܒܣ ܐܝܐ ܡܨܚ ܛܠܒܚ ܠܗ ܡܢ ܫܘܬܐܣܢ ܡܪܕܘܬܢܝ̈ܐ. ܘܐܢ ܐܝܬܠܢ ܫܘܬܐܣ̈ܐ ܡܪܕܘܬܢܝ̈ܐ، ܘܠܐ ܕܩܝܡܝ ܦܬܚܐ ܫܘܠܢ̈ܐ. ܕܘܣ ܝܬ، ܝܥܢܝ ܐܢܐ ܚܫܒܢ ܥܕܬܐ ܠܐ ܡܨܚ ܛܠܒܚ ܠܗ ܐܚܟܝ ܥܕܬܐ ܝܠܗ ܕܠܐ ܠܫܢܐ ܕܝܢ، ܥܕܬܐ ܦܪܩܐ ܝܠܗ. ܥܕܬܐ ܐܢ ܠܫܢܐ ܠܐ ܢܛܪܝ ܠܗ ܒܐܘܪܚܐ ܕܣܦܪܝܘܬܐ، ܥܕܬܐ ܒܬ ܐܙܠ، ܠܫܢܐ ܒܬ ܐܬܝ ܒEnglish، ܒܓܪܡܢܝܐ، ܒܠܫܢ̈ܐ ܐܚܪ̈ܢܐ، ܥܕܬܐ ܦܪܩܐ ܝܠܗ. ܝܥܢܝ ܥܕܬܐ ܒܓܕ ܒܘܫ ܣܢܝܩܬܐ ܝܠܗ ܥܠ ܡܢܕܝܢ̈ܐ ܣܦܪ̈ܝܐ ܕܡܠܦܝ ܠܫܢܐ ܩܕ ܥܕܬܐ ܦܝܫܐ. ܣܒܒ ܥܕܬܐ ܒܬ ܐܙܠ. ܗܐ. ܝܫܘܚ ܐܢܝ ܩܠ̈ܐ ܕܐܒܗ̈ܬܢ ܕܝܢܐ ܓܘ ܥܕܬܐ، ܐܢܝ ܒܓܪܫܐ ܠܢ ܕܐܙܠܚ ܬܡܐ. ܐܝܢܐ ܐܢܝ ܚܫܢ̈ܐ ܕܥܒܕܝ ܠܗ ܒEnglish ܝܢ ܒܠܫܢܐ ܕܣܘܝܕܝܐ ܝܢ ܓܪܡܢܝܐ، ܗܡ ܒܕ ܐܙܠܚ ܠܥܕܬܐ ܕܓܪܡܢܝܐ ܒܘܫ ܨܦܝܝ ܒܬ ܗܘܝܐ، ܣܒܒ ܐܢܝ ܒܘܫ، ܝܢ ܥܕܬܐ ܕܣܘܝܕܝܐ. ܐܢܝ ܒܘܫ ܗܡܙܡܝ ܠܗ ܕܘܙ ܡܢܕܝ. ܣܒܒ ܐܚܢܢ ܟܡܐ ܕܗܘܝܢ ܢܘܟܪ̈ܝܐ ܝܘܚ ܠܐ ܡܨܚ ܪܬܡܚ ܠܗ ܠܫܢܐ ܡܚܕܢܝ. ܐܢܐ ܚܝܡܐ ܒܓܪܒܝ، ܐܢܐ ܒܛܠܒܢ ܡܢܗ. ܐܚܢܢ ܓܪܓ ܟܠܢ، ܟܠܗ ܐܘܪ̈ܚܘܬܐ ܡܓܪܒܚ، ܟܠܫܚ ܘܡܬܚ ܠܚ ܐܢܫ̈ܐ، ܘܡܚܕܘܢ ܡܪܐ ܣܗܡܐ ܙܘܕܐ ܥܠܝܡ̈ܢ ܘܥܠܝܡ̈ܬܢ ܡܗܝܡܢ، ܐܝܬ ܐܢܫ̈ܐ ܪܒܐ ܒܥܝ ܕܥܒܕܝ PhD ܓܘ ܐܬܪ̈ܘܬܐ ܐܚܪ̈ܢܐ، ܡܕܝܢܐ ܐܢܫ̈ܐ ܐܚܪ̈ܢܐ ܟܬܝܒ̈ܐ ܒܘܬ ܕܐܢ ܡܢܕܝܢ̈ܐ، ܠܐ ܝܢܐ ܡܫܟܘܚܐ ܚܕ ܡܢܕܝ ܕܟܬܒܝ ܒܣ ܕܝܗ. ܪܒܐ ܓܗ̈ܐ ܩܐ ܛܘܦܣܐ ܝܗܘܕܝ̈ܐ ܗܘܢܐ ܒܥܒܪܐ ܓܘ ܚܩܠܐ ܕܠܫܢܐ ܐܬܘܪܝܐ، ܣܒܒ ܝܗܘܕܝ̈ܐ ܪܒܐ ܟܬܝܒ̈ܐ ܝܢܐ ܒܘܬ ܠܫܢܝܗܝ ܘܒܘܬ ܡܪܕܘܬܝܗܝ، ܠܝܬ ܦܝܫܐ ܡܢܕܝ ܕܠܐ ܝܠܗ ܟܬܝܒܐ. ܡܢ ܗܕܟ ܠܫܢܢ ܩܘܪܒܐ ܝܠܗ ܐܠܗܝ، ܥܒܪܐ ܝܢܐ ܓܘ ܠܫܢܢ ܘܗܕܟ ܡܢܕܝܢ̈ܐ. ܐܝܓܗ ܐܚܢܝ ܐܝܐ ܝܠܗ ܣܦܪܝܘܬܢ، ܘܡܢ ܗܕܟ ܣܢܝܩܐ ܝܘܚ ܥܠܝܡ̈ܢ ܘܥܠܝܡ̈ܬܢ ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ، ܡܛܝ ܠܕܪܓܐ ܥܠܝܐ ܘܟܬܒܝ، ܫܩܠܝ PhD ܓܘ ܡܪܕܘܬܐ ܐܬܘܪܝܬܐ. ܘܡܚܕܘܢ ܡܪܐ ܐܝܬܠܢ ܚܩܠ̈ܐ ܦܪ̈ܝܫܐ ܘܐܝܬܠܢ ܟܬܒ̈ܐ ܡܗܝܪ̈ܐ، ܐܦܢ ܒܨܘܪ̈ܐ ܝܢܐ، ܒܣ ܐܝܬܠܢ ܘܐܦ ܚܕ ܠܐ ܝܠܗ ܟܬܝܒܐ ܒܣ ܕܝܗ. ܡܚܕܘܢ ܡܪܐ، ܝܥܢܝ ܗܡܢܢ ܐܘܐ ܫܘܠܐ ܡܠܝܢܐ ܝܠܗ ܩܐ ܪܒܐ PhD، ܠܐ ܚܕ PhD ܒܝܢܐ. ܗܝ ܝܠܗ ܪܥܝܢܝ ܦܪܨܘܦܝܐ ܝܠܗ ܝܕܥܢ. ܡܝܩܪܐ ܒܢܝܦܠ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܐ ܕܐܗܐ ܚܘܪܙܐ، ܩܐ ܕܐܗܐ ܬܦܩܬܐ، ܩܕ ܐܕܝܘܡ ܥܒܝܕܐ ܠܢ، ܘܒܗܝܒܝ ܝܘܢ، ܒܣܒܪܐ ܝܘܢ، ܩܕ ܕܐܟܝ ܕܐܡܝܪܢ ܒܐܢܝ ܟܬܒ̈ܐ ܒܬ ܦܝܫܝ ܒܘܣܡܢ̈ܐ، ܘܒܬ ܗܘܝ ܩܪܝܢ̈ܐ، ܣܒܒ ܐܘܡܬܐ ܕܝܢ ܒܬܪ ܒܐܠܦ̈ܐ ܫܢ̈ܐ ܠܐ ܝܠܗ ܬܠܝܩܬܐ، ܗܠ ܐܕܝܐ ܐܚܢܢ ܦܝܫܐ ܝܘܚ، ܗܡܘܢܐ ܝܘܢ ܩܕ، ܘܒܬ ܦܝܫܚ ܘܒܬ ܚܡܚ ܠܗ ܠܫܢܢ، ܘܒܬ ܚܡܚ ܠܗ ܣܦܪܝܘܬܢ ܘܬܫܥܝܬܢ. ܩܕ ܪܒܐ ܐܢܢܩܝܬܐ ܝܠܗ ܩܕ ܬܚܪܚ ܠܗܘܢ ܣܦܪ̈ܢ، ܘܢܛܪܚ ܠܗܘܢ ܠܫܢܢ، ܡܪܕܘܬܢ ܘܣܦܪܝܘܬܢ، ܘܫܒܩܚ ܠܗܘܢ ܩܐ ܡܢ ܒܬܪ ܕܝܢ ܐܬܝܢ̈ܐ. ܩܕ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܬܦܩܬܐ ܕܐܕܝܘܡ ܥܒܝܕܐ ܠܢ ܥܡܘܟܘܢ. ܗܘ ܒܣܝܡܐ ܡܝܩܪܐ ܣܡܝܪ ܚܘܫܒܐ، ܩܕ ܡܘܬܝ ܠܗ ܥܕܢܐ، ܣܒܒ ܕܐܟܝ ܕܐܡܝܪܢ، ܓܘ ܕܗܝ ܬܦܩܬܐ ܕܥܒܝܕܘܟ ܗܘܐ، ܠܐ ܪܒܐ ܒܠܝܓܐ ܝܠܗ، ܘܥܕܢܐ ܕܐܡܪܝܟܐ ܘܣܘܝܕܢ ܘܕܪܘܣܝܐ ܪܒܐ ܦܪܫܘܢܝܐ ܐܝܬܢ، ܠܐ ܝܠܗ ܒܕܒܩܐ ܥܕܢܢ ܡܢ ܐܘܕܠܐ. ܪܒܐ ܥܣܩܐ ܝܠܗ ܩܐ ܥܒܕܬܐ ܕܐܢܝ ܬܦܩܝܬ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܘܐܝܬܠܝ ܐܝܩܪܐ، ܘܪܒܝ ܣܡܝܪ، ܐܢ ܐܝܬܠܘܟܘܢ ܚܕ ܡܢܕܝ ܐܡܪܝܬܘܢ ܩܐ ܡܝܩܪܐ ܒܢܝܦܠ. ܐܦ ܐܢܐ ܐܝܬܠܝ ܪܒܐ ܩܘܒܠܛܝܒܘܬܐ ܡܢ ܐܚܘܢܐ ܒܢܝܦܠ ܩܐ ܕܐܗܐ ܥܕܢܐ ܕܗܘܐ ܠܗ ܩܐܠܢ، ܘܡܘܕ ܡܕܟܪܢ، ܐܝܐ ܝܠܗ ܣܦܪܝܘܬܐ، ܐܝܐ ܠܐ ܝܠܗ ܒܣ ܒܝܬܘܬܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ، ܐܝܐ ܝܠܗ ܕܟܠܗ ܐܘܡܬܢ ܐܬܘܪܝܬܐ. ܘܡܘܕ ܡܕܟܪܝ ܡܩܕܡ ܥܕܢܐ ܩܕ ܟܬܒܐ، ܚܕ ܡܢ ܕܐܢܝ ܟܬܒ̈ܐ، ܟܬܒܐ ܕܐܬܪܢ ܚܠܝܩܐ، ܦܝܫܐ ܝܠܗ ܡܬܘܪܓܡܐ ܠܫܢܐ ܥܪܒܝܐ ܘܠܫܢܐ ܐܢܓܠܝܫܝܐ. ܐܚܢܢ ܒܬ ܡܢܣܚ، ܝܢ ܒܬ ܡܓܪܒܚ ܕܥܒܕܚ ܚܕ ܬܦܩܬܐ ܡܢ ܡܚܘܪܐ ܐܬܘܪܝܐ ܡܫܡܗܐ ܕܢܝܐܠ ܗܘܡܐ ܡܢ ܐܬܪܐ ܕܐܘܣܬܪܠܝܐ، ܩܕ ܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܘ ܬܘܪܓܡܐ، ܡܘܕܝ ܝܗܘܐ ܢܝܫܐ ܕܝܗ ܡܢ ܬܘܪܓܡܐ ܘܡܢܕܝܢ̈ܐ ܐܚܪ̈ܢܐ. ܘܐܦ ܡܓܪܒܚ ܕܥܒܕܚ ܚܕܐ ܬܦܩܬܐ ܡܢ ܡܝܩܪܐ ܝܘܐܪܫ ܗܝܕܘ، ܣܦܪܐ ܐܬܘܪܝܐ ܝܘܐܪܫ ܗܝܕܘ، ܡܛܠ ܐܗܐ ܟܬܒܐ ܬܘܪܓܡܐ ܠܗ ܠܠܫܢܐ ܐܢܓܠܝܫܝܐ. ܘܐܝܬ ܚܕ ܦܪܨܘܦܐ ܐܚܪܢܐ ܠܐ ܐܬܐ ܠܡܢܫܘܝܐ ܠܐܟܐ، ܩܕ ܝܠܗ ܪܒܝ ܡܝܟܐܝܠ ܡܡܘ، ܐܘܢ ܠܐܟܐ ܝܠܗ ܩܘܪܒܐ ܓܘ ܐܬܪܐ ܕܣܘܝܕܢ، ܠܐ ܝܠܗ ܪܒܐ ܪܚܩܐ ܡܢܝ. ܒܬ ܡܓܪܒܢ ܕܥܒܕܢ ܚܕܐ ܬܦܩܬܐ ܥܡܗ، ܐܦ ܗܘ ܕܝܗܒܠ ܠܢ ܚܕܐ ܡܕܥܢܘܬܐ، ܡܚܕܝ ܝܕܥܢ، ܡܚܕܝܢ ܫܡܝܥܐ ܩܕ ܐܘܢ ܒܙܒܢܐ ܥܒܝܕܐ ܗܘܐ ܬܦܩܬܐ ܡܢ ܡܝܩܪܬܐ ܚܬܘܟܘܢ ܕܓܘ ܓܪܡܢ. ܘܟܬܝܒܐ ܝܠܗ ܐܢܝ ܡܕܥܢܘܬܐ ܓܘ ܡܓܠܬܐ ܕܗܘ ܙܒܢܐ ܕܗܘܐ ܫܡܗ ܚܘܝܕܐ ܕܦܠܛܒܐ ܠܐܟܐ ܝܪܚܐܝܬ ܓܘ ܣܘܝܕܢ. ܐܚܢܢ ܒܬ ܡܓܪܒܚ ܕܫܩܠܚ ܐܢܝ ܡܕܥܢܘܬܐ ܘܦܪܣܚ ܠܗܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܡܚܕ ܕܐܡܝܪܝ، ܐܗܐ ܝܠܗ ܐܢܢܩܝܬܐ ܩܐܠܢ ܐܝܟ ܐܘܡܬܐ ܐܬܘܪܝܬܐ ܩܕ ܚܡܚ ܠܣܦܪܝܘܬܢ. ܘܪܒܐ ܒܚܕܘܬܐ ܒܬ ܗܘܝܐ ܐܢ ܚܕܟܡܐ، ܐܢ ܠܐ ܟܠܗ، ܚܕܟܡܐ ܡܢ ܕܐܢܝ ܗܩܝܬ̈ܐ ܕܠܐ ܝܢܐ ܦܝܫܐ ܛܒܝܥܐ، ܕܦܝܫܝ ܛܒܝܥܐ، ܘܐܦ ܐܢܝ ܕܝܢܐ ܛܒܝܥܐ ܘܠܝܬ ܐܕܝܘܡ ܩܐ ܐܢܫ̈ܐ ܕܡܫܟܚܝ ܠܗ ܙܒܢܝ ܠܗ، ܪܒܐ ܐܢܢܩܝܬܐ ܗܘܐ ܬܢܝܬܐ ܡܢܕܪܫ ܦܝܫܐ ܚܪܝܙܐ ܓܘ ܚܫܘܒܐ ܐܠܟܬܪܘܢܝܐ ܘܛܒܝܥܐ. ܐܗܐ ܝܠܗ ܢܝܫܢ ܘܚܙܚ ܕܐܟܝ ܒܬ ܗܘܚ ܡܢܬܝܢ̈ܐ ܒܐܢܝ ܡܢܕܝܢ̈ܐ. So، ܡܢܕܪܫ ܒܛܥܢܘܢ ܪܒܐ ܪܒܐ ܡܢܬܐ ܡܢܘܟܘܢ ܘܒܛܥܢܘܢ ܪܒܐ ܡܢܬܐ ܡܢ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܒܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܘܦܚܬܘܢ ܗܘܝܬܘܢ ܪܒܐ ܒܣܝܡܐ ܩܕ ܥܡܢ ܝܬܘܢ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܝܢܐ.